ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ፣ እግል ዮም ምሴ ዱሉይ ለሀለ አክባር ትግረይት እግል እቀድም እኩም ቱ። ሰልፍ ለዐበይ ርእስ ለአክባር እቡ እግል ነስተብዴ። ንዛም መዳፍዐት ኮቪድ 19 ዲብ ኩልያት እብ አህምየት ውቅል ልሻቀብ ክም ሀለ ሸረሐ። ዲብ ምዴርየት ሐጋት ሐረስቶት ክደማት ትራክተራት ተፈርሖም ክም ህሌት ተአመረ። ዲብ ግብለት በሐር ቀያሕ ገማል ሐምለ ወፍሬታት ሰኒ ፍገሪት ክምሰል ረከበት ምኑ ሸረሐ። ኢንዶኔዝያ ዝላም ድቅብት መደረት ክምሰል አጅሬት ተአመረ። አሜሪካ ዐሳክራ ምን አፍጋኒስታን ተፈግር ክም ህሌት ሸረሐ። ካይሮ ዲብ ዐነድር ብትሮል ብቆትነት ክምሰል ሳደፈት ተአመረ። ዲብ ተፋሲሉ እግል ንትዐዴ፣ ምን ዮም 13 ወሬሕ ሳብዕ ክድመት ምህሮህን ዲብ ለአስተብደያ ኩልያት ንዙም መዳፍዐት ኮቪድ 19 እብ አህምየት ውቅል ልትከደም ዲቡ ሀላ። አሳስ ናይላ ሕኩመት ኤሪትርያ ምን ሰልፍ ትታበዕ ለህሌት እስትራቲጅየት ጋብሆት ኮሮና ቫይረስ አስሐበው ብላ ገሽለት በቲክ ለልብል ዲብ ገብእ፣ እሊ እባ ምን ሕክምና በረ ላቱ አብሱር ሰኒ ለተላቱ። ንዛም ማሕበራዊ መትራያም፣ መታብዐት ነዳፈት፣ አመከኖት አላት እባ ትትቀደር ህኒ መራቀበት ሐዝ ገሮብ መዋጥኒን ምነ እብ ርሕቡ ልትከደም እቡ ለሀለ አግቡይ ቱ። እብ አሳስ ገሽለት ኮሮና ቫይረስ ምን ደንጎባ ወሬሕ 3 ሰነት 2020 ክድመተን እብ ጡራት ለጸንሐያ ኩልያትመ፣ እሊ ንዛም እሊ እብ ለትወቀለት ደረጀቱ ዲብ ፍዕል ለውዕላሁ ሀለያ። ዐሚድ ኩልየት ሀንደሰት ወቴክኖሎጂ ማይ ነፍሒ ዶክቶር ካሕሳይ ንጉሴ እግል ኤሬና እተ ለሀበያ ሐብሬ፣ ለበርናምጅ ምህሮ ምን ዮም 27 ወሬሕ 3 እግል 3 ወሬሕ እት ኩሩማት ለጸንሐያ ድራሰት እግል አትዐረዮት እንቡት ለህለ እት ገብእ፣ እግለ ፈግራ መምርሒ ዲብ ፍዕል ሐኮመ ኢልውዕል፣ መደረቱ ክምሰል ባዝሕ እሙር ሰበት ቱ፣ እብ ለትወቀለ ሕስር ክምሰል ታብዖ አከዳ። ዐሚድ ዕሉም ጠቢዐት ፕሮፌሰር ገብረ አስገዶም እብ ጀህቱ፣ ደረሳ ወመደርሲን ክምሰልሁመ ብዕዳም ሸቃለ እባ ትትቀደሮም መምሬሕ ማሕበራይ መትራያም ወነዳፈት ክምሰል ለአተሞ ልትጻገሞ ክም ሀለው፣ እት ረእሱመ ናይ ሐዝ ፍሑስ ክምሰል ገብእ እግሎም ሐበራ። ደረሰ ዲበ ሀበው ረአይ ታርፎም ለሀለ ምህሮሆም እግል ለአትምሞ እተ ገብእ ለሀለ ጸገም ንዙም ማሕበራይ መትራያም ወነዳፈት ሕስር ውቁል ክምሰል ለህዩቦ አከደው። ዲብ ሰነት ድራሰት 2019 2020 ኩልየት ሀንደሰት ወቴክኖሎጂ ማይ ነፍሒ ቅያስ 1800፣ ኩልየት ዕሉም ጠቢዐት ሄኒ ቅያስ 2000 ደረሰ ክቡታት ሀለያ። ሐረስቶት ምዴርየት ሐጋት እብ ክድመት ናይለ ዳለ እግሎም ተራክተራት ፋርሓም ክምሰልቶም ሸርሐው። ሐረስቶት ምዴርየት ሐጋት እብ ሕኩመት ለተህየበዮም ተራክተራት ዲብ ወክድ ሰኒ እንዴ ትየመመ በዐውር ራቴዕ ክድመት ሐርስ ሻፍገት ለለህይቦም ክም ሀላ፣ እሊ ህኒ ዲብ አሳላጥ ናይላ ክሳም እቱ ለህለው ወራታት ሐርስ ፍገሪት ሰኔት ትትረከብ ምኑ ክም ህሌት ሸርሐው። ተፋሲሉ ምን መንሱር ዑስማን። ህቶም እግል ኤሪና እተ ለሀበወ ሐብሬ፣ ደዓም ትራክተራት ዲብ ልትጸበሮ ወክዶም ክም አብደው፣ እብ ሰበብ እሊ ህዬ እንዴ ኢልትሐረስ ለአክረማ ምድር ቀሪም ብዙሕ ክም ዐላ እት ሸርሖ፣ ዮም ዓመት ላኪን ለትወዘዐ ዲቦም 29 ትራክተር ምን 3 ጁላይ እንዴ አንበተ፣ እት ወራታት ሐርሶም ሰኒ ለአወቀሎም ክም ሀለ ሐበረው። እብ ትራክተራት ናይ ብሕታ እግል ሐቴ ሳዐት ምን 700 አስክ 1000 ናቅፋ ዲብ ደፍዖ፣ ግርሆም ለአትሐርሶ ክም ዐለው ለሐበረው ሐረስቶት፣ እሊ ለትየመማ እግሎም ትራክተራት ላኪን፣ እግል ሐቴ ሳዐት እብ ሕሳብ 300 ናቅፋ ለሐርስ እግሎም ክም ሀላ፣ እለ ህዬ ሰዳይት ዐባይ ክምተ አፍሀመው። ዲብ ምዴርየት ሐጋት እብ መርያት ወእብ ገበይ ጥውር ምና ለልትሐረስ ዝያድ 18,000 ሄክታር፣ 70 ምእታይት ብልቱብ፣ 20 ምእታይት ማሼላ፣ 10 ምእታይት ህዬ ፉል ወፍሬታት ክም ልትዘረእ ምን መክተብ ሐርስ ናይለ ምዴርየት ለትረከበት ሐብሬ ወዴሕ። እት አቅሊም ግብለት በሐር ቀያሕ ገማል ለሐምሌ ወፍሬታት እበ ትረከበት ወለትረሐበት ለተትነይት ፍገሪት ትትረከብ ምኑ ክም ህሌት መስኡል ፈሬዕ ገማል ብቅል ሻብ መሐመድ ዐብደርሕማን ሸርሐ። ሓለት ጀው ናይለ አቅሊም እግል ዐማር ሐርስ ለትናስብ ኢኮን ለልብል አፍካር እብ ፍዕል ተአከደ ለቤለ ሻብ መሐመድ፣ ዕልብ ናይላ ዲብ ገማል ሐምሌ ወፍሬታት ለከድሞ ሐረስቶት ዲብ ባዜሕ ብፌሔላ ገማል እርድ ሄኒ ዲብ ወስክ መጽእ ክም ሀለ ሸርሐ። እብ ደረጀት አቅሊም ዲብ ገማል ሐምሌ ወፍሬታት ለሸቁ 220 ሐረስቶት ክም ሀለው፣ ዲብ 80 ሄክታር ሄኒ ተመር ፍሬ ክም ሀለ ሐቆለ ሐበረ። ፍሬታት ዲብ ዘረይብ አብያት ሰከን ዝርአት ዲብ መዲነት ዐሰብ ለምድት ጋሪት ጋብአት ክም ህሌት ወደሐ። ሻብ መሐመድ ዲብ ደንጎባ፣ ዲብ ገማል ሐምሌ ወፍሬታት ርክብት ለህሌት ለተትነይት መሻረከት ዛይደት እግል አዳቀቦት፣ ፈርዕ ውዛረት ሐርስ ናይለ አላት ዘሪእ አስማም ድድ ባልዒን፣ ምክር ምህነት ወሰደይት ክምሰል ወዴ ወለትወቀለት ደረጀት እግል ለአተላልዩ ክምሰልቱ አከዳ። ለመፍርየት እብ ጀህቶም፣ ለሸቀል ዲብ ናይ ብሕታ ለረከዘ ምንማቱ፣ ሰደይት ምህነት ወአላት ዶር ክምሰልባ ዲብ ለሐብሮ፣ ውዛረት ሐርስ ለትወድዮ እግሎም ሰደይት ወአትናየት ሄኒ ሐመደው። ሐረስቶት ወሰብ ንዋይ አወንጀሊ ዲብ ድዋሮም ለሸቃ ሽርብ ማይ ካፊ ሰበት ጸብጣ ዲብ ሲቶ ንዋይ ረህየት ክምሰል አምጽአ እግሎም፣ እሊ ሄኒ ምን ተዐብ ብዙሕ ክምሰል አተብረዮም ሸርሐው። ለአባካት ምዕጥን ማይ ምን ቅሩብ ለልትረከብ ዲቡ ሰበት ኢኮን፣ እብ ንዋዮም ሪም እግል ሊጊሶ ልጀብሮ ክም ዐለው ለሸርሐው ሐረስቶት ወሰብ ንዋይ፣ ለሽርም ክም ሸቃ ላኪን፣ ምነ መሕገዝ ክምሰል አባረው ወደሐው። ለሽርም ደማን ጀላብ እግል ተህለ እግሉ፣ ዲብላ ምን ለዐሉ ለሀላ ፋዬሕ እብ ኬወ አክርአት ወአሸርዐት እግል ልሸቀ እግሉ በርናምጅ ክም ሀላ ተአመራ። ሽርም እዳረት ደዋይሕ አወንጀሊ ዝያዳ 5000 መትር መክዐብ ማይ ለጸበጥ ሽርም ቱ። እት ቀበት ዐድ ወካርጅ ለነብሮ መዋጥኒን እግል ረዘቆ ሰንዱቅ አማነት ሹሀዳ ወጋብሆት ኮቪድ 19 እተ ክምስሉመ እግል ሰደይት ዓይለት ሹሀዳ ወመሓበር ምሔርበት መስኩናም ሐርብ ኤሪትርያ ትብረዓት ወደ ህለው። ተፋሲሉ ምን አድም ሳልሕ አብ ሐሪሽ። አነ ሐብረ ዲብ ደውለት እስራኤል ለነብሮ አንፋር ጃልየት ኤረትርያ 18,007 ዶላር እግል መሕበር ወጠን ምስኩናም ሐርብ ኤረትርያ፣ 16,255 ዶላር እግል ሰዳይት ዓይላት ሹሀዳ፣ 5706 ዶላር ህዬ እግል ርፍዐት መስኡልየት ናይ ሰማን ዓይላት ሹሀዳ እብ ዓመት 4105 ዶላር ትበርዐው። እምበል እሊመ ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ካንቶን ባዝል፣ 1500 ዶላር እግል ረዘቆ ሰንዱቅ እማነት ሹሀዳ፣ ጼዋ አሰይድ ተክሌ ተስፈማርያም ምስል እሲቱ አሰይደ ህይወት ይሕደጎ 500 ዶላር እግል ሰንዱቅ እማነት ሹሀዳ ወ500 ዶላር ብዕዳት ህዬ እግል ጋብሆት ኮሮና ቫይረስ፣ ክምሰልሁመ ጃልየት ካንቶን ሽፋውዘን 1875 ዶላር እግል ሰንዱቅ እማነት ሹሀዳ ክምሰል ትበርዐው ምን ሰፋረት ኤሪትርያ ዲብ ስዊዘርላንድ ለበጽሐተነ ሐብሬ ተአክድ። አምዕላይ ተቅሪር ውዛረት ዓፍየት ክምሰል ለወድሑ ህዬ፣ ሰብ ቦቲካት መዲነት ከረን 16,279 ናቅፋ፣ ሸቃላት መቃርሖት መሻርዕ ውዛረት ዓፍየት ዲብ አቅሊም ጋሽ በርካ 11,222 ናቅፋ፣ መሕበር መፍርየት ሐምሌ ወፍሬታት ምዴርየት ሀበሮ 4000 ናቅፋ፣ መሕበር መድሃነ አለም አፋልባ ስካን አስመረ 3000 ናቅፋ፣ መሕበር ተዓውን ማርያም አቡነ ሊባኖስ ደቂ ላቄን 2000 ናቅፋ፣ ባር ሳንሻይን 2000 ናቅፋ ወመአሰሰት ዝበ አላት ከህረበት ብላተ ህዬ 1000 ናቅፋ እት ሕሳብ ባንከት ኤሪትርያ አተው። ዲብ ምዴርየት ጋላ-ናፍሒ ደገጊት አበረዳ፣ ለጌን ወመሳግድ እግል ሕጉዛም ዓይለት ሰደይት ግሩሽ ወአላት ገብአት። እብ አሳስላ ዲብ ደገጊት ለገብአት ሰደይት ሰብ ውዳይ ስን ውላደ አበረዳ ለአትፋገሮ 92,000 ናቅፋ፣ እግል 192 ሕጉዛም ዓይለት ዲብ ልትካፈል፣ ሰብ ውዳይ ስን ውላደ ላጌን ለትበረዐው 120,000 ናቅፋ ሄኒ ዲብ 141 ሰደይት ለተትሐዝዮም ጀሃት ካፈላ። እምበል እሊመ፣ ሰብ ውዳይ ስን ውላድ ምስግድ እዳረት ደዋይሕ ዳዕሮ ጳውሎስ፣ 5 ኩንታል እክል ወ139,500 ናቅፋ ምን ግሩሽ እግል ለመስል ሀደፍ ክምሰል በርዐ ወኪል ኤሬና ምነ ምዴርየት አከዳ። ሐቆለ መትዐደይት አክባር ካርጅ። ዲበ ቅብለት ኢንዶኔዝያ ለዘልመት ዝላም ለአተላሌቶ ተረቅ ዲብ ማል ወአዳም መደረት ክምሰል አጅራ ሸረሐ። እባ ዲበ ድዋራት ጀዚረት ስላዌሲ ለጀሬት ብቆት ዝላም ምን ለውሕዶ 16 ነፈር ክምሰል ሞተው ለለሐብሮ ሰብ ሰልጠት ኢንዶኔዝያ፣ 23 ብዕዳምመ ምክራዮም ቅዊት ሰበት ህሌት፣ ዲበ ማይታም ምን ገብእ ወሕያያም ዕልቦም ክምሰል እስክ እላ ክምሰል ኢተአከዳ ተሐበራ። እግል ዮም ምሴ ዱሪ ለዐለ አክባር ትግረይት ዲብላ ተአምም ሀላ።